ປັນໆ ຫາຍໆ ຄືເກົ່າຈ້າ ບໍ່ຫາຍຂາດ ຄືຈັ່ງຄຸນໝໍເພິ່ນວ່າ. ກໍ ໂອ້ຍ ເຮັດຈັ່ງໃດເນາະ ເຫຼືອໂຕນແມວກໍເຫຼືອໂຕນ. ບາດທີນີ້ຄັນພາໄປສວນດຸຫຼາຍກໍເຫຼືອໂຕນເພິ່ນແມ່ນບໍ່ ເພິ່ນຕ້ອງວາງຢາ ຕ້ອງທຸກຢ່າງ ຄືມັນເຈັບອະ ສົງສານທັງແມວ ສົງສານທັງອັນເຈົ້າຂອງ. ຄຸນໝໍເພິ່ນກໍເຫັນໃຈຢູ່ ເພິ່ນບອກວ່າຊ່ວງຫຼັງໆ ໄປດຸຫຼາຍ ເພິ່ນກໍລົດຄ່າຮັກສາຄ່າຫຍັງໃຫ້ຈັ່ງຊີ້ແໝ່ຈ້າ ເພາະວ່າເພິ່ນເຫຼືອໂຕນຈັ່ງຊີ້ນະ ເພາະວ່າມາດຸແລ້ວສົງສານທັງແມວ ສົງສານທັງຄົນເຈົ້າຂອງວ່າຊັ້ນ ເພິ່ນວ່າ. ອັນຄຸນໝໍກໍເຫຼືອໂຕນແມວ ເພາະຄຸນໝໍເຫຼືອໂຕນແມ່ກໍເຫຼືອໂຕນວ່າຊັ້ນວ່າ ຄຸນໝໍວ່າ. ບາດທີນີ້ຖ້ຽວສຸດທ້າຍ ຖ້ຽວສຸດທ້າຍນີ້ເພິ່ນກໍຍ່ຽວບໍ່ອອກອີກເດ້ ຍ່ຽວບໍ່ອອກ ເພິ່ນຊິບໍ່ຍອມກິນນ້ຳ ບໍ່ຍອມກິນອາຫານ ບໍ່ຍອມກິນອີ່ຫຍັງເລີຍຈ້າ. ກໍເລີຍເອົາໄປໄວ້ກັບຄຸນໝໍ ເອົາໄປຝາກເພິ່ນໄວ້ ເອົາໄປຝາກເພິ່ນໄວ້ ໃຫ້ເພິ່ນເຂົ້ານ້ຳເກືອໃຫ້ຈັ່ງຊີ້ແໝ່ຈ້າ ໃຫ້ເພິ່ນເຂົ້ານ້ຳເກືອໃຫ້ອີ່ຫຍັງ ໃຫ້ເພິ່ນເຮັດໃຫ້ ເພິ່ນດູແລໃຫ້ ຈົນກວ່າອາການເພິ່ນຊິດີຂຶ້ນ ຈັ່ງຊິຄ່ອຍໄປຮັບເພິ່ນກັບມາບ້ານຈັ່ງຊີ້ແໝ່ຈ້າ. ບາດທີນີ້ໄປຢູ່ນຳຄຸນໝໍໄດ້ສາມສີ່ມື້ ຄຸນໝໍໂທມາ ຄິງ ແມ່ ວ່າຊັ້ນວ່າ ອັນ ບໍ່ມີເລື່ອງຊິແຈ້ງໃຫ້ແມ່ຊາບເດີ ວ່າຊັ້ນວ່າ. ຕົກໃຈປາບໂລດ ຂ້ອຍກໍໄດ້ ອັນ ແມ່ຄັບ ວ່າຊັ້ນວ່າ ໄອ້ໝີເພິ່ນຫຼັບໄປເລີຍເດ້ແມ່ ວ່າຊັ້ນ. ຫົວໃຈກໍໂລນຕຸບ ແຕ່ວ່າກໍທຳໃຈໄວ້ແລ້ວ ເພາະວ່າເພິ່ນອາຍຸຫຼາຍແລ້ວ. ເທິງຄຸນໝໍເພິ່ນກໍບອກວ່າໂລກນີ້ເປັນໂລກທີ່ຮັກສາບໍ່ຫາຍຈ້າ. ອັນ ເພິ່ນນອນຫຼັບໄປເລີຍ ວ່າຊັ້ນວ່າ ອັນ ແມ່ຊິໃຫ້ຜົມ ອັນ ເອົາເພິ່ນຄືນມາບໍ່ ວ່າຊັ້ນ ຄຸນໝໍເພິ່ນຖາມ. ຂ້ອຍກໍເລີຍບອກວ່າ ບໍ່ດອກຈ້າ ວ່າຊັ້ນ ປ່ອຍເພິ່ນໄປຊະ ຊັ້ນ ເທິງເວົ້າເທິງນ້ຳຕາໄຫຼ. ໂອ້ຍ ຢ່າເຮັດ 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 ໂອ້ຍ ເນາະ ລູກກໍຊົນກ້ອງພໍ່ລູກ ເຮັດຫຼາຍ ເທິງບອກຄຸນໝໍ ເທິງນ້ຳຕາໄຫຼ. ອັນ ໃຫ້ເພິ່ນຫຼັບໄປຊະຄຸນໝໍ ເຂົາວ່າ ເພິ່ນທໍລະມານມາດົນແລ້ວ ເຂົາວ່າຈັ່ງຊີ້ລະ. ແມ່ນໃຫ້ເພິ່ນຄືນມາ ເຂົາວ່າ ເພິ່ນກໍບໍ່ເຊົາຄືເກົ່າ ເຂົາວ່າ ປ່ອຍໃຫ້ເພິ່ນໄປຊະ ເພິ່ນຊິໄດ້ສະບາຍ ເພິ່ນຊິໄດ້ບໍ່ທໍລະມານ ເຂົາວ່າຈັ່ງຊີ້. ໂອເຄຄັບ ວ່າຊັ້ນວ່າ ຄຸນໝໍເພິ່ນວ່າ ໃຫ້ເພິ່ນໄປຊະເນາະ ເພິ່ນຊິໄດ້ສະບາຍ ວ່າຊັ້ນຈ້າ. ເພາະວ່າເພິ່ນກໍທໍລະມານຫຼາຍເທື່ອແລ້ວຊັ້ນດອກ ກໍເລີຍນັ້ນລະຈ້າ ປ່ອຍໃຫ້ເພິ່ນຫຼັບໄປເລີຍ. ບາດນີ້ຄຸນໝໍກໍເລີຍນັດມື້ໄປຮັບເພິ່ນຄືນມາຈ້າ ກໍໄປຮັບ ກໍກັ້ນນ້ຳຕາໄວ້ບໍ່ໄຫວເດ້ ປ່ອຍໂຮເລີຍ. ຄຸນພະຍາບານເທິງຄຸນໝໍເພິ່ນກໍເຫຼືອໂຕນວ່າຊັ້ນ ຄຸນພະຍາບານເພິ່ນເຫັນຂ້ອຍໄຫ້ ເພິ່ນກໍໄຫ້ນຳ ເພິ່ນຍ່າງລ່ຽງໄປເລີຍ ເພິ່ນຫຼົບໄປອີກມຸມໜຶ່ງເລີຍ. ຂ້ອຍກໍໄປອຸ້ມເອົາເພິ່ນອອກມາ ອຸ້ມເອົາເພິ່ນອອກມາ ກໍຈັດການຕາມພິທີຮຽບຮ້ອຍຈ້າ. ນັ້ນລະຈ້າ ກໍເລີຍມາເວົ້າ ອັນໃດເປັນມີປະໂຫຍດກໍເອົາໄປໃຊ້ຈ້າ ຄັນອັນໃດບໍ່ມີປະໂຫຍດກໍປ່ອຍໄປ ຄັນນັ້ນກໍຟັງເພື່ອຄວາມບັນເທີງເດີ. ຖ້າຜູ້ໃດບໍ່ມັກແມວ ບໍ່ມັກອັນນີ້ກໍເລື່ອນຜ່ານໄປໂລດຈ້າ ບໍ່ຕ້ອງມາດຣາມາ ບໍ່ຕ້ອງມາຄອມເມັນອີ່ຫຍັງເລີຍຈ້າເດີ ຜ່ານໄປເລີຍ. ເອີຍ ຍຸງກັດ ເລື່ອນຜ່ານໄປເລີຍຈ້າ. ອັນນີ້ມາເວົ້າສູ່ກັນຟັງເປັນປະສົບການ ເພາະວ່າຖ້າເພິ່ນເປັນໂລກນີ້ແລ້ວນະ ໂອກາດທີ່ຮັກສາຫາຍມັນບໍ່ມີ ຄຸນໝໍເພິ່ນວ່າ. ກໍບໍ່ຮູ້ຄືກັນນະ ແຕ່ວ່າຄຸນໝໍເພິ່ນບອກ ເຖິງເຮົາຊິຮັກສາຫາຍໄປຊ່ວງນີ້ ເພິ່ນກໍກັບມາເປັນໄດ້ໃໝ່ຄືເກົ່າ. ມັນເປັນໂລກທີ່ບໍ່ຫາຍຂາດ ວ່າຊັ້ນວ່າ ກະເພາະປັດສະວະອັກເສບໂດຍໄມ່ຊາບສາເຫດ ໂລກທີ່ອ້າຍໝີເປັນເດ້ຈ້າ. ອັນນີ້ກໍມາເວົ້າສູ່ກັນຟັງ ປົກກະຕິກໍບໍ່ຄ່ອຍເຫັນໜ້າເຫັນຕາປານໃດດອກຈ້າ ເຫັນແວບໆ ສ່ວນມາກກໍຊິຖ່າຍເປັນນ້ອງໆ ຍາມເພິ່ນຫຼິ້ນ ຍາມເພິ່ນຫົວສູ່ຟັງສູ່ເບິ່ງຈັ່ງຊີ້ນະຈ້າ. ອັນນີ້ກໍຄິດວ່າເທື່ອມັນມີປະໂຫຍດເນາະ ເທື່ອມັນມີປະໂຫຍດກັບໃຜຫຼາຍໆຄົນຈ້າ ກໍເລີຍມາເວົ້າສູ່ຟັງເນາະ. ກໍຊິທະຍອຍໂຫຼດໃຫ້ຟັງເປັນຕອນເປັນຕອນໄປເດ້ຈ້າ. ກໍເປັນກຳລັງໃຈໃຫ້ເບິດສູ່ຄົນຈ້າ. ແມວຜູ້ໜຶ່ງນີ້ ຜູ້ລາງຄົນເພິ່ນກໍບອກວ່າເດ້ ພາສາແມວເນາະ ແຕ່ວ່າສຳລັບຂ້ອຍບໍ່ແມ່ນ. ຖ້າຂ້ອຍຮັບແມວໂຕໜຶ່ງເຂົ້າມາຢູ່ໃນບ້ານແລ້ວ ເພິ່ນຄືສະມາຊິກຄົນຄົນໜຶ່ງໃນຄອບຄົວ ເພິ່ນຄືສະມາຊິກຄອບຄົວຄົນໜຶ່ງ. ຄິດວ່າເພິ່ນເປັນລູກ ເພິ່ນບໍ່ສະບາຍ ເພິ່ນຫຍັງກໍພາໄປຫາໝໍ ໄປຮັກສາຄືກັນຈ້າ ຕາມທຶນກຳລັງທີ່ເຮົາມີຊິຮັກສາເພິ່ນໄດ້ຈ້າ. ອັນນີ້ກໍຂອບຄຸນເບິດສູ່ຄົນຫຼາຍໆເດີຈ້າເດີ ຂອບຄຸນທີ່ຮັບຊົມຮັບຟັງຈົນຄລິບທີສີ່ເນາະ ຈົນຄລິບທີສີ່ຈ້າ. ອັນນີ້ກໍຂອບຄຸນ ຈົບຄລິບແລ້ວຈ້າ ຍາວແລ້ວ ກໍຊິທະຍອຍໂຫຼດໃຫ້ເບິ່ງໄປເລື້ອຍໆ ເລື້ອຍໆເນາະຈ້າ. ຄັນມັນຍືດມັນຫຍັງກໍຊິກະຊັບເຂົ້າໄປຈັກໜ່ອຍ ພໍແບບວ່າບໍ່ລຳຄານ. ຄັນນັ້ນກໍເນາະ ບາຍບາຍ ຂອບຄຸນເບິດສູ່ຜູ້ສູ່ຄົນນະຈ້າ. ຂອບຄຸນທີ່ເອັນດູແມ່ໝຽວກັບລູກໝຽວນະຄະ. ຂອບຄຸນເບິດສູ່ຜູ້ສູ່ຄົນຫຼາຍໆຈ້າ.